အားလုံးမင်္ဂလာပါရှင်။ဟောဆရာမအခုနာမည်ဟိုး hobby ဆိုတာ ਨੇ ငါဘာနဲ့သားပဲဆိုတာကိုခေါင်းထဲမှာခဏထုတ်ထားပြီးတော့မိမိရဲ့နာမည်မှာဆွဆူလှိုင်းဆိုရင်အင်္ဂါဆရာမအင်္ဂါနာမည်နဲ့အစပြုတဲ့သူလို့ခေါ်တဲ့ဟိုးကိုနားထောင်ပေးမယ်။နော်။အဲ့တော့နောက်ဆုံးမိတော့ဟိုအဝင်းဆိုတဲ့နာမည်ပေးထားတယ်။သူကဗုဒ္ဓဘာသာဖြစ်ချင်းဖြစ်။ဒါပေမဲ့တနင်္ဂနွေနံနဲ့အစပြုတဲ့အမည်ပိုင်ရှင်များဆိုတဲ့အဟောပဲနားထောင်ပေးရမယ်။မိမိဗုဒ္ဓသားဆိုတာမိထားနော်အဲ့လိုလေးနော်ဟုတ်ပြီ။အဲ့တော့ဆရာမစပြီးတော့အမည်ရဲ့အဟောကိုစပြီးတော့ပြောပေးပါမယ်။အမည်မှာတနင်္ဂနွေနံနဲ့အစပြုထားသောအမည်ပိုင်ရှင်တွေဟာအဲ့ဒီတလတာကာလအတော်တွင်နဲ့မှာမိမိအကျံစီစိတ်ကူးတွေကိုအကောင့်ထဲပေါ်ဆောင်နိုင်လိမ့်မယ်။နော်မိမိကြိုပြီးတော့ကျံစီစိတ်ကူးထားတဲ့ကိစ္စတွေကိုစိတ်သာစိတ်ကူးတယ်မလုတ်ဖြစ်တဲ့ကိစ္စတွေလုတ်ဖြစ်လာလိမ့်မယ်တဲ့အထူးသဖြင့်တော့မိမိနေထိုင်ရာကနေအခြားမြို့ရွာတွေကိုသွားလာဆောင်ရွက်ရတဲ့ကိစ္စတွေပိုးပြီးတော့အောင်မြင်မယ်တနေရာတဲ့နေထိုင်ပြီးလုတ်နေတာမိမိနေထိုင်တဲ့မြို့ရွာဒေသမှာလုတ်တဲ့အလုတ်မျိုးတွေထဲအခြားမြို့ရွာဒေသတွေကိုသွားပြီးလုတ်တဲ့အလုတ်မျိုးတွေကပိုးပြီးတော့ကိုဒီလထဲမှာအောင်မြင်မှာဖြစ်ပါရဲ့တဲ့နောက်ငွေကြေးရရှိမှုအတွက်စိတ်ပူနေရပေမဲ့လည်းပဲတဲ့အပြည့်အဝခံစားခွင့်ရလာပါလိမ့်မယ်။ဟောငါဖြစ်ပါမလား။ငါတောင်းတာရပါမလား။ငါ့ကိုပေးမယ်ဆိုတာပေးလာပါမလား။စသဖြင့်ပေါ့နော်။ငွေကြေးနဲ့သဆိုင်နဲ့ပူပင်မှုတွေရှိနေတဲ့ဆိုရင်တော့ねတကယ်တမ်းတော့နောက်ဆုံးပိတ်မှာအဲ့ဒီခံစားခွင့်ငွေကြေးနဲ့သဆိုင်နဲ့ခံစားခွင့်အပြည့်အဝရရှိမဲ့ချိန်ဖြစ်ပါတယ်တဲ့။နော်။ဒါပေမဲ့ကျန်းမာရေးအတွက်တော့ခေါင်းကိုက်တဲ့ဝေဒနာကိုတလှတာလုံးဂရုစိုက်ရမှာဖြစ်တယ်လို့ဖော်ပြထားပါတယ်။နော်ဒါတနင်္ဂနွေနံနဲ့အစပြုထားတဲ့အမည်ပိုင်ရှင်တွေရဲ့အဟောဖြစ်ပါတယ်တနင်္ဂနွေနံဆိုတာကနော်အာအီအီဥဥအေအောအောအန်အာနော်အဲ့ဒါတွေအားလုံးဒီတနင်္ဂနွေနံနဲ့အစပြုထားတဲ့အဲ့ဒီနော်အတန်ထွက်တွေနဲ့အစပြုတဲ့အမည်ပိုင်ရှင်တွေဖြစ်ပါတယ်အဲ့တော့ရေရရရေရရဆိုတဲ့နေရာမှာပြုပြင်မှုပြင်ဆင်မှုကုသိုလ်ပြုခြင်းကိုရည်ညွှန်းပါတယ်နော်ပြုလုပ်ရမှာကအဲ့ဒီတနင်္ဂနွေနေ့အစပြုထားတဲ့အမည်ပိုင်ရှင်တွေဟာအပတ်စဉ်တနင်္ဂနွေနေ့တိုင်းအာယုံစွန်းကိုကြာစံကျော်တပွဲပြီးရင်ကြံတကာကြံထညက်မဟုတ်ဘူးနော်ကြံတကာငားခဲငားခဲဆိုတာအနေတော်လေးတွေအပြားကြီးကိုအနေတော်လေးတွေဖဲ့လိုက်ပေါ့ငားခဲကြံတကာငားခဲရင်းနှွေးချမ်းသုံးခွက်ပြင်ဆင်ပြီးအာယုံချိန်မှာတနင်္ဂနွေနေ့တိုင်းဖျားရှင်ကိုစက္ကလူတန်းရမှာဖြစ်ပါလေ။ဒါတနင်္ဂနွေအမိနဲ့အစပြုတဲ့ပုံကိုယ်တွေဖြစ်ပါရဲ့။တနင်္လာအမိနဲ့အစပြုတဲ့ပုံကိုယ်တွေပါ။တနင်္လာနံနဲ့အစပြုတဲ့အမိပိုင်ရှင်နေဟာကာကြီးခါခွေကငယ်ကာကြီးငါနော်။အဲ့ဒီလိုအခရာတွေနဲ့စထားတဲ့အမိပိုင်ရှင်တွေပါ။နော်။အဲ့ဒီအမိပိုင်ရှင်တွေကသူတို့ရဲ့ဒီကာလရဲ့ကံကြမ္မာကခက်ခဲမှုများတဲ့လမျိုးတော့ဖြစ်နိုင်တယ်လို့ဖော်ပြထားပါရဲ့။နော်အရေးကြီးတဲ့အလုပ်တွေဝယ်ယူပိုင်ဆိုင်မှုတွေအဲ့ဒါကိုတော့ဒီကာလထဲမှာရှောင်နိုင်ရင်ကောင်းတယ်လို့ဆိုထားပါဗျ။လက်အောင်ငယ်သားတွေအပြောင်းလဲဖြစ်ဖို့ရှိပါတယ်။နော်နှိချိုပစ္စည်းတွေဒါမှမဟုတ်ကြိုးပြီးတော့ဝယ်ယူထားတယ်နောက်ဆုံးတချို့ဟာတွေဆိုမေ့တောင်နေတယ်ကိုဝယ်ထားတာ။ဒါပေမဲ့အဲ့ဒီပစ္စည်းတွေကနေအချိုးအမြတ်တွေရလာဖို့ရှိတဲ့ကာလဖြစ်တယ်လို့လည်းဖော်ပြထားပါဗျ။နော်သွေးတိုးတာသွေးပေါင်ကြတာတွေတော့ဂရုစိုက်ရမှာဖြစ်တယ်ဒါကကျမ်းမာရေးအတွက်ပါပညာရေးနဲ့သက်ဆိုင်ပြီးဆောင်ရွက်နေတဲ့သူတွေကတော့ပညာရေးနဲ့ပတ်သက်ပြီးအင်တာဗျူးဖြေတာဝင်ကွင်းဖြေတာစာမေးပွဲဖြေတာအဲ့ဒါတွေကတော့အလွန်ကောင်းနေတဲ့အောင်မြင်မှုရရှိမဲ့ကာလဖြစ်ပါတယ်တဲ့အဲ့တော့အရေးအကြီးဆုံးပြောချင်တာကဒီလတလလုံးမှာတနင်္လာနံနဲ့အစပြုထားတဲ့အမည်ပိုင်ရှင်နေဟာတဲ့အရေးကြီးတဲ့ကိစ္စတွေတခုခုလုပ်တော့မယ်ဆိုရင်ကိုယ့်ဟာကိုလှုပ်ဖို့စိုးရွံ့နေပြီးတော့အဖို့ရှာတာပေါ့နော်ဟဲ့သွားကြမလားရေလိုက်မလားရေလှုပ်မလားရေဆိုတာမျိုးအဲ့လိုအဖို့မရှာပါနဲ့တဲ့နော်အဖို့ရှာပြီးဆောင်ရွက်တာမဟုတ်ပဲမိမိကိုယ်တိုင်ကဆောင်ရွက်လို့စိတ်ရှိရင်ဆောင်ရွက်လိုက်ပါတဲ့မိမိကိုယ်တိုင်စိတ်မပိုင်ရင်မလုပ်နဲ့တဲ့ပြောချင်တာကအဖို့ရှာရင်အဲ့ဒီမိမိနော်မိမိဟိုတွဲဖို့အကြံဉာဏ်ယူဖို့ဒါမှမဟုတ်အတူတူဆောင်ရွက်ကြဖို့သွားဖို့အဲ့လိုအဖို့ရှာတဲ့လူကြောင့်ကောင်းချိုးမရှိလာနိုင်ဘူးတဲ့နော်အဲ့ဒီလိုပြောပါတယ်အဲ့တော့
ไอ้ดิตะเน็งหลานเนี่ยอมีเนี่ยซะท่าเด้เนาะตะเน็งหลานเนี่ยซะท่าเด้อมีป่ายရှင်นี่ด้วยเนาะกุตุอเนเนี่ยส่งยั่วยามากาเด้นิสินเนเนไตดานิสินเนาะเสี่ยมะไอ้อะไรนี่ตริฐาไปเนาะตะชู่ฤจารอไอ้เบเน่โหลเวเปาะไปแม้ตะชู่จารอนิสินสรว่าปาบาเลยแม้นิสินเนเนไตพะยาရှင်กงตอกตอยกั่นหลุเรกุตุปุ๊ดหลบปิตะเน็งหลานนี่ญัตนี่ไดတနင်္လာနေ့ညနေတိုင်းမှာနနက်ချော်ရီကိုဖျားရှင်ကိုကတ်လို့ရမှာဖြစ်ပါတယ်။အဲ့ဒါတနင်္လာနံနဲ့အစပြုထားတဲ့အမိပိုင်ရှင်နေရဲ့ကုသိုလ်ပြုခြင်းအစီအစဉ်ဖြစ်ပါတယ်။နော်။နောက်အင်္ဂါနော်။အင်္ဂါကစလုံးစလိန်ဇာကွဲဇာမြင်ဆွဲညနော်။စာစာစာဇဇညနော်။အဲ့ဒါဒီနေ့အမြင်အစပြုတ်ထားတဲ့ပုံကိုယ်လေးနောက်မှာပါတာမဟုတ်ဘူးเนาะရှေ့မှာပါเนาะရှေ့မှာပါတာဥမာဆ iam ဆိုဆွဆွပါတယ်ပေါ့เนาะအဲအဲ့လိုမျိုးရှေ့မှာပါတဲ့เนาะအင်္ဂါနဲ့နဲ့အစပြုတ်ထားတဲ့အမြင်ပိုင်ရှင်တွေပါတဲ့အဲ့ဒီအမြင်ပိုင်ရှင်တွေကအခုကာလအတော်တွင်းမှာအရေးကြီးတဲ့အဆက်အသွယ်ခေါင်းတွေရရှိလာမဲ့ကာလဖြစ်တယ်เนาะကိုကကြိုးပြီးတော့ဖန်တီးထားတာပဲဖြစ်ဖြစ်ကိုကိုလာပြီးတော့ဆက်သွယ်လာတဲ့အတွက်အဲ့ဒီအဆက်အသွယ်ဟာကို့အတွက်တကယ်ကိုအရေးပါတယ်အဆက်အသွယ်အထောက်ကူဖြစ်မယ်အဆက်အသွယ်မျိုးဖြစ်နိုင်မယ်တဲ့เนาะဒါကြောင့်အရေးကြီးတဲ့အဆက်အသွယ်ကောင်းကြီးရရှိလာမယ်ကာလဖြစ်ပါတယ်ကံကြောင့်ဖြစ်တဲ့လလဘတ်တွေဝင်လာနိုင်မယ်တဲ့ကံကြောင့်ဖြစ်တဲ့လလဘတ်ဆိုတာကထိပေါက်တာမျိုးတွေเนาะထိပေါက်တာမျိုးတွေတချို့အရာတွေကဥမာကို30နဲ့ဝယ်ထားတယ်ပေါ့เนาะဝယ်ထားတယ်ငါပြန်ရောင်းရင်เนาะ15ချက်ရမယ်ပေါ့ဒါပေမဲ့အေးဟုတ်ပြီ15ချက်ရလဲရချင်တယ်လောက်ရငါသိမ်းထားမယ်ပေါ့ဆိုပြီးဝယ်လိုက်တယ်ပေါ့နော်ဒါပေမဲ့ကံချောင်းဖြစ်တဲ့လလဘန်းလို့ပြောတဲ့အတွက်ချက်ချင်းဆိုတယ်လို့ဈေးပြောင်းလဲဖြစ်ပြီး तू 30နဲ့ဝယ်တဲ့ဟာ20ဖြစ်သွားတာ30ဖြစ်သွားတာအဲ့တော့ तू မှာအမျက်ဆုံးပိုရသွားပြီနော်လလဘန်းဖြစ်ပေါ်လာအဲ့အဲ့လိုမျိုးနော်ကံချောင်းဖြစ်တဲ့လလဘတ်တွေဝင်လာနိုင်တယ်တဲ့နော်နောက်အိမ်ချမ်းမြေတွေရောင်းချင်းဝယ်ချင်းနေအဆင်ပြေမှာဖြစ်ပါတယ်ဒါတွေကတော့ဟိုကိုယ့်ရဲ့အိမ်ကိုရောင်းမယ်ဆိုရင်လည်းမြန်မြန်ရောင်းထွက်မှာပေါ့နော်ကိုကချမ်းမြေတွေဝယ်ဖို့အစီအစဉ်ရှိတယ်ဆိုရင်လည်းအဆင်ပြေမယ်ပေါ့အဲ့တော့နောက်တစ်ခုကအချိုးဆောင်လုပ်တဲ့ပုံကိုယ်တွေထဲမှာအမြင်နာမကိုအင်္ဂါနယ်နဲ့အစပြုရတယ်ဆိုရင်တော့ဒီလားဟာချမ်းမြေတွေနော်အိမ်နေရောင်းချင်းဝယ်ချင်းတွေတတ်တတ်လက်လက်လှုပ်ဆောင်နိုင်မယ်ပေါ့နော်ဒါအချိုးဆောင်တွေလည်းအကိုရဲ့လုပ်ငန်းနဲ့ပတ်သက်ပြီးအဆင်ပြေမယ်ပေါ့အင်္ဂါနံနဲ့အစပြုထားရင်နော်လက်ရှိအလုပ်အကိုင်မှပွားတိုးလှုပ်ဆောင်ရဖို့ပေါ်ပါလိမ့်မယ်တဲ့ပွားတိုးလှုပ်ဆောင်ရတယ်ဆိုတာဥပမာဆိုကြပါစို့ကိုလုံနေတဲ့အလုပ်ဟာဆိုင်ရဒီမှာတဆိုင်ပဲဒါပေမဲ့အေးဟိုဘက်မှာလည်းအယောင်းဝယ်ဖြစ်နေတယ်ကဲဟုတ်ပြီမင်းဟိုဘက်မှာသွားပြီးတော့အယောင်းဝယ်လုပ်နောက်တစ်ယောက်ကိုနောက်ထပ်တဆိုင်ချဲ့ခိုင်းတာမျိုးနော်အဲ့ဒီလိုအပြင်မှာကိုကဒီမှာရောင်းနေတယ်အွန်လိုင်းမှာရောင်းဖို့နောက်တစ်ခုအစီအစဉ်တစ်ခုပေါ်လာတယ်ဆိုကြပါစို့ကိုလုံးနေတဲ့အလုပ်မှာပဲနောက်ထပ်အယောင်းဝယ်အစ်စ်အတွက်နော်ပစ္စည်းအစ်စ်ဟုတ်ချင်မှဟုတ်မယ်နော်ကိုလုံးနေတဲ့အလုပ်ကိုပဲထပ်ပွားတဲ့ပုံစံမျိုးတွေဖြစ်ပေါ်နိုင်ပါတယ်တဲ့နော်အစားအသောက်မှားပြီးဒါတော့ကျမ်းမာရေးအစားအသောက်မှားပြီးရင်ကောင်းဆိုင်ရာဥပတ်ဖြစ်နိုင်တာကိုတော့နော်တစ်လလုံးဒီကာလတစ်လျှောက်လုံးသတိထားဖို့လိုပါတယ်တဲ့ပြပန်းဆိုင်ရာအဆက်အသွယ်အခွင့်အရေးကောင်းကြီးရရှိနေနိုင်ငံရခြားနဲ့ပတ်သက်ပြီးเนาะနိုင်ငံရခြားနဲ့ပတ်သက်ပြီးပြည်ပပြည်ချားဆိုင်ရာအဆက်အသွယ်တွေနဲ့ပတ်သက်တဲ့အခွင့်အရေးကောင်းကြီးရရှိမှာဖြစ်တဲ့အဆက်အသွယ်ရရှိမယ်ဆိုတာကတစ်မျိုးအခွင့်အရေးကောင်းရရှိမယ်ဆိုတာကတစ်မျိုးเนาะအဆက်အသွယ်ရရှိမယ်ဆိုတာကအဆက်အသွယ်တော့ဖြစ်သွားတယ်အဲ့ဒီအဆက်အသွယ်ကြောင့်သူ့မှာအချိုးတစ်ခုလာပြီးတော့ထင်ရှားသလားဒါတော့မသိနိုင်ဘူးနောက်ဆက်တွဲအခုဒီမှာပေါ်ပြထားတာကတော့အဲ့ဒီအဆက်အသွယ်ကနေအခွင့်အရေးကောင်းရမယ်လို့ဆိုတဲ့အတွက်ကို့အတွက်ကြိုးဖြစ်ထုံးမယ်ပေါ့နော်ဟုတ်ပြီအဲ့တော့အဲ့ဒီအင်္ဂါနယ်နဲ့အစပြုထားတဲ့အမိပိုင်ရှင်တွေဟာတဲ့နော်ဘာလို့ရမလဲဆိုတော့ကို့တို့အနေနဲ့ဆောင်ရွက်ရမှာကအပတ်စဉ်အင်္ဂါနေ့တိုင်းမှာအဖြူရောင်အင်းကြီးကိုဝတ်ပြီးတော့ဖခင်ကြောင်းတော်မှာပန်းရနံ့ရှိတဲ့အမွေနံ့ပါကိုပတ်ဖြန်းပူဇော်ခြင်းပြုရမှာဖြစ်ပါတယ်တဲ့အင်းကြီးကိုအဖြူရောင်ဝတ်ပေးပါတဲ့เนาะအင်းကြီးအဖြူရောင်ဝတ်ပြီးတော့ဖျားရုပ်ပွားတော်မလို့အောင်เนาะဆ iam အတားလေးလဲကြုံလို့ပြောခြင်းနဲ့ကြုံလို့ပြောခြင်းပါတယ်เนาะဖျားရှင်ကိုအမွှေးနှံ့တာเนาะပူဇော်ရင်ဆိုတာလေ
阿妹大我，皮阿又挂了，也写得的嘛，穿哪路？皮阿又挂了，我 separate 路里的路，哈里那偏哪路？喏，哈里龙啊龙啊，没路办呢。在昨天下，特别有人说偏心，个人面子路，阿用他来的，所以没事了，果然写得的嘛，喏。阿妹大你哟，阿妹的路路，喏，穿他的，哎嘛呗。三阿们呢？哪有为老太嘛？身体棒啦，别无嘞，喏。哎咯，下面我们说说啊，偏心个人面子股，一口在涨，得着天香，特别有人说偏心个人面子啊喽，阿用又比罗不少家了。大家得看得着天香，人说偏心，阿偏那大不少呀嘛，偏得多。阿莫一难大瑞股，交多也把稳进股呗，别偏呀没。有瓜的有土的交的对我被偏见想了嘛那么大第一个都那上月破表演的中路大力表表现了吧哎呦大家阿米嘎应该能能上就他的那应该能能上就他的阿米半心的那一年就为什么呢一年就为什么毕竟一年就来为比来看嘛像马罗里我大连罗湖湖谁一条路来没有谁一条路来没有我那大家都都那龙营里边的路湖啊撇多了大家罗里哎哩哎哩哦爸爸像马比如应该你来比如应该你来一年就搞为比如水水水走皮下叫了嘛每天有那时候呢像马罗堆积的不能湖湖这种我们心里用天哪呗把路我们来皮下吃苦没阿妈地来看没皮下生活阿用就没那时候呢皮下也古巴到狗脑的个又刮得来塞鼻那管你不说别人那么大皮下生也接受了狗脑喏对有阿用就比如皮下叫了也帮我们讲啊本也能是的为的个不偏不说燃油，燃油里的上面人哦，不比了别种呢，就像马肉的肉里，喏，我的肉里有啥吧的？不如奶奶啥就他的米半咸的，喏，不如奶奶啥就他的米半咸的干的，来来白龙江的辣片的，闻到下面喏，闻到下面喏，来来白龙江的辣片的的，提拉干的，哎呦，不如奶奶啥就来温柔娃肉不喏，温柔娃肉。把些我们来写入写入练入好的呢哦压不来压靠拉不喏哎路牛哎哪里啊龙里来了把高门拉起来的哎喽明明过段写出来上月比后面不过压有真的拉起来的这话也哪里明明也后面不过明明过段就奶奶的明明过段就奶奶拉起来的大家爸爸告诉表来什么他们有没有办奶的不如呢那阿咪阿婆被他的不够的喏不够人写出来比如啊阿咪是吧先阿咪是吧看不见哎这种不露露不一样了大妈婆人嘞第二个姑姑你当看那个啥所言嘞这种大理的露阿爸的看不见这么大理的露阿爸的看不见不喏而我表姐那个哎你等等我呢啊 sorry 不如呢那阿三就是阿咪半仙的哈的阿库拉没拉的嘛拉拉把高呢苏拉哈把这说过标了奥面没的哎哎路标他的写出来上面也没的喏那不要把周边的系列是肉的路没有家能跟家大人呢多配比路的啊路对第八推广路对呢的第八推广就是人呢不得的希望路安慰奥面没周边没拉起的喏第八文化的就是这个地方偏牛羊叉大牛吧喏哎那里周边没的过路里的路哈能跟家大人路牛家人呢准备路的素颜来白的哎里路牛的个不如奶奶杀掉来的你把先人追奥面目细没路牛的漂亮没的喏来没的都把安内这种事的把来说可以多钱追到闹内钱的是他的的过个时间他的地区我的内多没破是咯哎里内没多呗闹内没多呀没有他妈妈也可以说快多的哎你可以说嘛我冬夜呢比老师是来老比变了没所谓没你也别多了我也别多了没有喏这路没有可以闹内幕里的是谁在这他里有咯他里他给你晒呀嘛去吧耶的这马也一对这马也一对个卡纳拉里啊叫你的里这是奶奶一对喏他里他爸爸啊里边的妈妈玩的不喏真的呢过来楼下墓里过他里他比楼不喏他哈
Bố rú này nè, xa bíu thả rê, em nhìn bài xèn thị ở đoạn, nó tự lại càng cho mạng chất đế. Ấn rồi, hộp y, nó cứ tụ, xì yên nè nè, thì bố rú ta tâm y, sorry, bố rú này nè, nó xa bíu thả rê, em nhìn bài xèn thị, bố rú ta tâm y, bố rà mô bú nó. Bố rú này nè, xa bíu thả rê, em nhìn bài xèn thị bà. Ấn rồi, xe mạng lý, trắc khu rõ, nó đá lý, bố xì yên lý, bố yên nè, á lông tinh hành lòng mẹ thị nè, ติดจามเนี่ยเทนะเนาะชวยลางเวลาเป็นสองไต่ปัวร์อะไรเลยเนาะในยังลิมังก็ไปรอเลยตู้โมเรนบ้านยาส่วนปูรังสูดีเลยเนาะตาเลยชัดเช่นยี่ชงในรังเช่นทุกอย่างเลยเนาะโอ้ติดลำดิ่งเนาะไอ้ชวยลางเวลาเป็นเอ็นยงเป็นเอ็นยงโอ้เนาะต้องยงเนเน่เป็นเนเน่เป็นต้องยงน้ำมันมองงานยงเนาะเนาะเต็มยัดเด็กยงยี่ด้วยเต็มยัดเด็กสุดละจีกองเนี่ยนี่ทางเสียมา เต็มมาโตมาดูอะไรมาหอบเนาะเต็มยัดเด็กยี่จีร่าช่วยลางเวลาเป็นยังยังในเช่นนี้ยาบีเอ้าตีนั้นเป็นโอเนี่ยยังเสมอเนาะเป็นโอเนี่ยยังเสมอบาลูอัมเลสหรอเอ็งเชื่อเอ็งแกมมาทูทามีออกมาตีบาลีเช่นเนี่ยเอ็งหอบีตมีเนาะเอลูมิโอเล่ทูทามีเอ้าอะคุเสียมาเจ้าหนี้เด็กที่เป๊ะออกัสลาสักหนึ่งกันนี่สักเดือนสักเย่มาแต่งกันอัตวันที่ โยดว่าไหมน้อยโยดว่าไหมแต่มาเมื่อไหร่เนี่ยตัวมันโยร้องเลยเอาเช่นเนี่ยช่วยคลีดว่าตัวอะไรก่อนน้อยเออถ้าเลือดอยากเลยน้อยเลยไหมได้ไหมเมียนั่นจะลาลงเอ็กเนี่ยมาอะไรช่วยลางเวลาเป็นเนี่ยยังโง่เป็นโอเลเนี่ยทบิดอ่ะยังเซ็นทามีแต่ที่ได้มาโอ้เสียมากูเปลี่ยนนี่นะพยายามบูชาบ่มาหอบหัวน้อยสิ่งนี้เนี่ยเปลี่ยนนี่นะเพื่อไปตัวก็ติดลักเก่าเนี่ย ดีๆบอกทุกคนเนี่ยมีสาธารณบุคคลนะดีละแต่อันละก็เนี่ยน้องกบยอร์อะไรเอาเมียแม่รับเชื่อเด้อเราไอ้แกนเจียรีกูน้องสิ่งเนี่ยเนี่ยเนี่ยทับอับแปะเชี่ยวเสียมาทารีเราใครนำเชื่อไปเนาะพยาวกูสอบใครนำมาเข้าบาบูน้องไอ้รายนี้น่าเล็บเทมารีฮอบบี้จะทำเรื่องเสร็จตัวบ้าไหมช่วยลางเวลาเป็นเข้าเด้อน้อง สิตุลเวนช่วยลางเวลาเป็นเข้าใจเข้าใจช่วยลางเวลาช่วยลางเวลาเป็นเนาะช่วยลางเวลาเป็นหน่วยรีเน็ตเด็ดอืมอืมยังตีบาลเนาะมันยังพี่น้องตัวเราเนี่ยมันยังตีจ้าไปอ๋อน่าจะคู่กันจ้าดาบรีเนี่ยเนาะจ้าดาบรีเนี่ยเนี่ยมีกูทราบอยู่ทารีปกุรีบ้าจ้าดาบรีเนี่ยสระป้าเจ้าพ่อเจ้าบาลเชยบาโกมาบ่เนาะไอ้รายนี้มีเอซาวอยู่ทารีปกุรีบ้าเลย เนาะไอ้ปกุรีไอ้ใจการรอเลยตุกันจะมากะกูกาละจุนเนี่ยมามีมีกูสวยยันสวยสีเดียวเอาเมียนเลยมีเด้เนาะกูก็จู่ละจู่ซ้ำเองเนาะกูยันสวยยันซ้ำก้าวเนี่ยสวยก้าวทั้งเราเอาเมียนเลยมีเด้โอ้สูรเจน่ากันเลยโอ้เสียมารู้ยังดีเป็นตัวพ่อยาเจ้าอย่างเนาะกันยังเท่าเป็นเท่เป็นสูบเป็นจู่ซ้ำเอาเท่ามือเย่เอาจู่ไปกับปูเทียนชามเอลูสูรละ เออกูพิสูจน์เป็นกูโจซาเรียนยันยันตัวอย่างอันนี้เนี่ยเนาะตัวเอาเนี่ยมูอันนี้เมย์เนาะยันยันยันตัวยันสันยันซะยันอาจีมาเอาโจซาเนี่ยโจซาตลอดตัวเอาเนี่ยมูเลยยามาเลยเนาะเออเจนยันนี่เลยเราดีตัวเล็กลามเมย์เชิงเชื่อไปเลยเจนจานนี่เลยเราดีตัวเล็กลาเล็กเมย์เลยก้าวหน้าบ่เนาะสิบวันยี่ก็เราดีไปเนี่ยบ่สิบวันเนี่ยปัตเตอร์ลาลาเบ็ปเปียช้าดอ เนาะโอ้กูยังกูรักลุงเอรีเนี่ยปฏิทินไปพิพิบบ่เจนจานนี่ตามยูรีฮะสองสายยานเลยสุกเรียกกันหรอตาโอ้เสียเจียบบ่เนาะไอ้รอเนี่ยยังสั่นๆตัดตัดเละๆลูกดิบเฉพาะลามีสุดตาเก่าเนี่ยนั่นไม่เล็กขนาดบ่ไอ้รอน่าจะคู่กันเลยน่าจะคู่วันตาเสียกันไอ้รีจ้าตาบรีเนี่ยทราบอยู่ทั้งเรื่องมีปัญเชนเองกันไอ้ลูกกันโอ้เร่มีกันไล่ชาเสียมาลูเว่ อ๋อลูกก็มีกูลาชาเลยแม่เลยเนาะอ๋อคุณใช่ไหมอ๋อลูกจังลูกลูกชาเนี่ยปกติชิคกี้พายจ้าตาบรีเนี่ยทราบอยู่แล้วปกติอ๋อลูกชาวไทยลูกชิคกี้พายเลยแม่อ๋อพี่เจ้าเนี่ยก็ที่จ้าตาบรีเนี่ยทราบอยู่แล้วมีปัญเชนเองฮะเลยอ๋อลูกกูตัวชาเสียมาลูกเว้ยอ๋อลูกก็มีกูลาชาเลยแม่ลูกสุดเลยอ๋อลูกชาวไทยลูกเลยด้วยคุณยังปูกาวหน้าบ่เนาะ เอออารมณ์ชาในเรื่องตัวเรื่องตัวเลยคุณยังปูกาวหน้าบ่อารมณ์ในประเทศแกนเจียก้าวหมอนในกาลาพิเศษลุสโซลูราบ้าเนาะได้ไหมเลยแต่ไม่ไหมเลยพี่ว่ามันในนี่หรอโอ้โหอาณาบาร์เลยบาร์เลสหรอ
အခြေအနေနဲ့အိမ်အောင်ရောနည်းနည်းအားနေတယ်တဲ့နော်အခြေအနေနဲ့အဲ့ဒီကြာတော့လေးနဲ့အစားပြုရတဲ့ပုံကိုရရနော်အခြေအနေနဲ့အိမ်အောင်ရေးကတော့နည်းနည်းအားနေတယ်အခြေအမှပဲဖြစ်ဖြစ်အိမ်အောင်ရေးမှာပဲဖြစ်ဖြစ်မကြခဏနည်းနည်းစကားပြောဆိုရတာနော်ရန်ဖြစ်တာမျိုးတွေဖြစ်ပေါ်စေတတ်တဲ့သဘောတော့ရှိပါတယ်တဲ့နော်အဲဒါလေးကတော့အားနေချက်ကလေးနည်းနည်းပေါ့နော်ဒါလေးကလည်းကြိုသိထားတဲ့ခါကျတော့ဩအမျိုးသမီးဆိုလေငါဒီကာလာတစ်ချောင်းလုံးငါအမျိုးသားကိုငါစိတ်ရှည်မှဖြစ်မယ်သိခင်မှဖြစ်မယ်ပေါ့အမျိုးသားဆိုလေငါဒီကာလာတစ်ချောင်းလုံးငါအမျိုးသမီးကိုစိတ်ရှည်မှဖြစ်မယ်သိခင်မှဖြစ်မယ်အလိုလိုက်မှဖြစ်မယ်သူပူဇော်တာတွေငါဝယ်ပေးမှဖြစ်မယ်ပေါ့နော်အဲ့တော့နော်အဲ့လိုလေးတော့ရှိပါတယ်တဲ့အဲ့တော့စကားများအောင်ညှိနှိုင်းတဲ့နီးကိုတော့ကြိုပြီးပြင်ဆင်ထားပေါ့နော်နောက်တစ်ခုကအလောက်ကိုင်အပြောင်းအလဲအလောက်ကိုင်အပြောင်းအလဲတဲ့အဲ့ဒါတွေလည်းဖြစ်နိုင်ပါတယ်တဲ့ဒါပေမဲ့အဲ့ဒီလိုလှုပ်ဖို့ကြံစီထားတဲ့သူတွေနော်အလောက်ကိုင်အပြောင်းအလဲပြုတ်လှုပ်ဖို့ကြံစီထားတဲ့ဥမာဆိုကြပါစို့ခုနကအလောက်လျှောက်တယ်ပေါ့အလောက်လျှောက်တဲ့သူကလုံးဝဘာအလုံးမှမရှိသေးပဲနဲ့ဘာအလုံးမှကိုမရှိသေးပဲနဲ့အခုမှအလောက်ဆလျှောက်တာမျိုးပါပြဿနာမရှိဘူးနော်အလောက်ရှိပြီးသားလူကဒီအလောက်ကနေထွက်ပြီးတော့နောက်လုံးတစ်ခုကိုပြောင်းဖို့ဒီလထဲမှာလုံးဝကြံစီတယ်ဆိုရင်တော့ကြာတာပရိနန်နဲ့အစပြုထားတဲ့အမိပိုင်ရှင်တွေကခဏဆောက်မအောင်နဲ့နော်အပြောင်းလဲမလုပ်ပါနဲ့အောင်ဘာဖြစ်လို့လဲဆိုတော့တဲ့ရှိပြီးသားအလောက်ကကို့အတွက်ကောင်းချိုးဖြစ်လာနိုင်စရာရှိတဲ့အချိန်ဖြစ်နေလို့ခဏဆောက်ပေးပါလို့အဲ့လိုဆိုတာပါနော်နောက်ကျမ်းမာရင်ကျမ်းမာရင်အတွက်ကတော့ तू ကလေနှလုံးအားနေတာနဲ့အိတ်မပြော်တာမျိုးကိုတော့ဖြစ်စေတတ်တဲ့အတွက်တရိပ်ထားပါလို့ဆိုထားပါတယ်နော်အဲ့တော့ကြာသာမင်းနဲ့အစပြုတဲ့အမိပိုင်ရှင်တွေဟာနော်ဒီလိုအကြောင်းတရားလေးတွေရှိတယ်အဲ့ဒီအကြောင်းတရားလေးတွေမှာကောင်းတဲ့အကြောင်းတရားတွေကိုနော်ကောင်းတဲ့အကြောင်းတရားတွေကိုမိမိမှာပို့ပြီးထင်ဟပ်လာဖို့ ਨੇ အာနေချက်တွေရှိနေတယ်ဆိုတဲ့အကြောင်းအရာကိုလည်းအကအကွယ်ဖြစ်ဖို့အတွက်နော်ဟိုကုသိုလ်ပြင်ဆင်မှုလေးတွေနဲ့ပြင်ဆင်ဆောင်ရွက်ဖို့ပြောပြပေးမယ်เนาะအဲ့ဒါကဘာလို့ရမလဲဆိုတော့အမိနာမမှာကြာသာပရိနိဗ္ဗာန်အစပြုထားတဲ့အမိပိုင်ရှင်တွေဟာအပတ်စဉ်ကြာသာပရိနိဗ္ဗာန်အာယုံအချိန်မှာစီတမင်းချက်ပြီးတော့ပဲပြုံနဲ့ပြင်ပြီးပဲပြုံနဲ့စီတမင်းကိုကွာကိုချက်เนาะစီတမင်းချက်ကျမလေးစီတမင်းဝယ်ပြီးလို့မပြောဘဲနဲ့စီတမင်းချက်လို့ပြောတာအကြောင်းရှိလို့เนาะအဲ့ဒါကိုတော့ရှေးမှဆိုလို့ထပ်မပြောတော့စီတမင်းချက်ပြီးအဲ့ဒီစီတမင်းမှာပဲပြုံနဲ့ပြင်ပြီးလို့ပြောတဲ့အတွက်ကျမကဆွန်းနေ ਉ လေဆွန်းလူတဲ့အချိန်မှာဆွန်းမမပေါက်ပေါက်ဖြူတာတော့တကြားဖြူတာတော့ Oh sorry လုံးဝအာမပေးဘူးကျမအဲ့ဒီလိုဆွန်းမမပေါက်ပေါက်တွေတကြားတွေเนาะဖြူတာတော့ဘစ်စကွတ်မုတ်ဆွန်းမကိုတင်ပြီးတော့ဆုံးမကိုတင်ပြီးတော့အဲ့လိုကတ်လှူတာတော့အဲ့ဒါလိုမြင်ဆီယမကပြုံးမိတယ်သဘောကျလို့ပြုံးတာမဟုတ်ဘူးဟိုပြောရရင်တော့တနာလို့ပြုံးတာဘာကြောင့်လဲဖះရှင်ကိုသူတို့ခလေးထင်နေတယ်လေးစားဖို့နေနေတာကိုယ်အိမ်ကခလေးတောင်မှနော်ကိုယ်အိမ်ကခလေးတောင်မှထမင်းမို့ဘစ်စကွတ်မို့တင်ပြီးရော့ဆိုပြီးတော့ထမင်းနဲ့ဘစ်စကွတ်မို့စားဘယ်ဆောင်စားပါဦးစားနော်အဲ့တော့မလုပ်ပါနဲ့အခုဆီယမပြောတဲ့ဟာလေးကိုသဘောပေါက်လွဲမှဆိုလို့ဘာလို့ ਆ မှာလဲဆိုတော့စီချမင်းစီချမင်းဆိုတာကောင်းညင်းတော့ကောင်းညင်းစီချမင်းကောင်းညင်းစီချမင်းချက်ပြီးတော့ပဲပြုတ်ပြင်းပြင်ရွေးလို့ပြောတဲ့နေရာမှာကောင်းညင်းမင်းကောင်းညင်းစီချမင်းကိုနော်ဘုရားရှင်ကိုကတ်လူကိုတွေ့ပကံများတစ်ချက်နဲ့ပြင်မယ်ပြီးရင်ပဲကလေးပါပြုတ်ဖြစ်ဖြစ်နော်ဇရောပဲပြုတ်ဖြစ်ဖြစ်ပဲပြုတ်ဆိုတာလေးကိုလိုချင်တာအဲ့ဒီပဲပြုတ်ကလေးကိုဘေးမှာပုံမယ်တတွဲရက်နော်ဘေးမှာပုံမယ်အဲ့ဒီစီထမင်းမဟုတ်မဖြူနဲ့ဘေးမှာပုံမယ်နော်ပြီးရင်ဇွန်လေးတက်မယ်သေချာပြင်ဆင်မယ်နော်သေချာပြင်ဆင်မယ်အဲ့ဒီလိုလုပ်ပြီးတော့ကော်ဖီကို3ခွက်ချော်မယ်နော်ကော်ဖီ3ခွက်ပြောမယ်အဲ့ဒီကလည်းဆရာမနည်းနည်းလေးကြုံလို့ပြောပါမယ်နော်အဆရာမတို့တွေချို့တွေ့ဘူးလေပေါ့နော်ဟိုဘယ်လိုခေါ်မလဲဆိုဆရာမတားကဲ့ရဲ့ခြင်းမဟုတ်ဘူးနော်ပြင်လို့ရအောင်ပြင်တဲ့နှာလေးတွေပြင်ဖို့ဆရာမဒါလေးပြောချင်ပါတယ်ဟိုခွက်ကလေးကလေဟဲ့လောက်ရှိတယ်ဟိုဆရာမတို့ဟိုဟိုဟာပေါ့24ပစ္စည်းပထန်းကိုလေရေတော်24ခွက်ဆိုခွက်တွေကြီးလို့ရှိရင်စပွဲမဆန့်တော့ခွက်သေးသေးလေးနဲ့လောက်ကြတယ်လေအဲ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 ့လိုခွက်မျိုးလေးတွေနဲ့
coffee song kat daru, lepas itu song kat daru. Tahu dah ikat daru, saya mah tuai buke, malu panen, no? Eh, ni ni malu deh mau, malu panen, no? Coffee song tong kuat sura. Mimiro engo, tengah ro siapa dia tu? Pemiro song kat deh cai mah. Tengah ro siapa dia song pung bayi tua bibi, cobai kat daru meh. Kau mau deh pin sen miro. Coffee song ni kat meh sonya, balu kat dale. Eri tengah. Eri tengah, no? Eri lo. Bagian yang lainnya, kopi bagian ni, dua ye kelihatan. Oh, plastik kau ni, tebi lo, elok kat dalam lo, siapa ni mesin ye no, dalam lo, no. Oh, tegak si de, so ye no, siapa, siapa horong ali, siapa wenai no, mahu, mahu. Siapa terca, kui kura tunggu, jadi terku wajah si ni orang dok. Biasa mau buso bo, jangan buat di jadi terku webo ni, nak ku senyai siapa. ก็ยังกูยังกูรักตัวไม่好ชอบไปไหนพี่พี่เสียงกูตัดจอดเทียนชาตัดไปอยู่เนี่ยสอนพี่เสียงกูรู้เนี่ยจีกูอายุท้อไปปุ๊บสอบอะไรพี่รู้เปล่าบ่อควันยี่พี่เสียงไหนเนี่ยช่วยนิมิวเนี่ยเป็นเสียงมีเสียงมาสุดเนาะเราเสียงมาอันนี้เราเสียงมาเลยเอริลูกเปลี่ยนใจเลยเสียงน่ะมิมิเอ๋เนาะมิมิเอ๋กูไปอายุไหนน่ะสุดลุบไปพี่เสียงกูปุ๊บสอบอะไร เวลาเดียวส่วนยังอะไรสิ่งที่เอร่ามากู้ดูสิ่งอยู่คนเลยเอร่ากู้ดูสิ่งพัชรุเลยมิมิเนาะดินนักคู่ชีนี่เลยพี่อาชีพบาปยมอะไรบาปยมคนเดียวดินนักเลยบาปยมแล้วสิ่งคนเนี่ยเทปีโรกันเลยบาปยมตัวโตเนาะมิมิดีพี่อาชีพจริงอยู่เลยสิ่งเนี่ยมิมิเอ็คันสาวกันก็ส่งต่อไปโรพี่อาชีพด้วยเนาะอุตส่าห์เปปีโรเวลาเดียวเอรีเฉยเนี่ยกู้ดูสิ่งก็บ้านเนี่ยมันจู เนาะอุตส่าห์ไปพิโรเวลาเดียวเอริเฉยเนี่ยกูดูสิ่งก็บ้านเนี่ยมันจู๋เนาะแต่จำมันรู้เสียมาพิโรเจน่ะเนาะเอร่าถ้ากอฟิกเวกอฟิกตงเวกอฟิกตงเวกเราเจอเรื่องเดียวเจ้าเต้ที่ชาชาเป็นเสียมาเนาะเป็นมีการรู้ป่ะเสียมาอากูทารีทารีแทบพิโรเจ้าตัวเรื่องสระเอ็ดดิโรลีเจ้ามาดีนั่นเจ้าบุษกาเลยมันจู๋เนาะเอร่าลีเจ้ารับป่ะเอ้าฮอบีน่าตั้งใจเนาะตั้งใจสระตาฮะเนาะตั้งใจเนี่ยสระเอ็มยีนามะ ปั่นเช่นนี้อันนี้นามะปั่นเช่นนี้กันพอเราแกนเดียร์ที่กาลาเรามาชิเลสโรเร่ใครยี่ตัวบุอาศัยเซนิโยเดียปอลาเล่เมเร่เนาะซาเรียอาศัยเซนชิเรลูเดียร์เราชิเจนชิมาบอกบามาอาศัยเซนชิเรลูดีกันใครยี่ตัวบุอาศัยเซนิโยเดียปอลาเล่เมเร่เอ้อมาเช็ดเอาบุโรเทนาบิโรเซชอลไลเดกัยซาเยเดียเช็ดเช่นสุดลูมาเช็ดแม่เบเน่อาจารย์เทนลาเล่เมเนาะ ยังเทียนลาเม่ปอบพับลาเม่ปอนน้องส่วนยังเสียเสกปูเสียรีมีอะไรแต่ลาลูโรสูเร่ได้ไปเม่เนี่ยเอริส่วนยังเสียเสกปูเสียพี่เป็นเม่เลยเอริจ้าเร่มาเป้เสกปูเสียน้องส่วนยังเสียรีจ้าเร่มาเป้เจ้าเตี้ยอาเซนเจราเร่ปอลาบิโรวันตาลาบอนน้องกูว่าซาเรียอาถ้าเซนเจมาวันที่ทาวิเซนเจตัวละกันโรดาปุ่มเหม่หม่อน้องซาเรียตีบิดาว แต่พี่แม่เนี่ยต้องจัดเนี่ยเนี่ยทราบอยู่เลยมีปัญเชนี่ก็ส่วนใหญ่เสพอยู่เสียเรียเลยที่กาลาเรามามาจากคณะหัวโจมมาเลยแต่พี่แม่เออเสพอยู่เสียเรียจ้าเรามาไปโชคดีที่เสพอยู่ตัวไปฮะมาเสพไม่เป็นไงเราอุเทนะเราไม่ยาเราอุเทนะมาเชื่อเราอุเทนะที่ทำมาเราไม่ยาตัวไปวันดาวอะไรปนน้อยเออเออเราโชคดีวันดาวเสียเสพอยู่เลยกูเชื่อเลยแม่เลยกำลังปนน้องแล้วสิบวันยืนด้วยรู้อันนี้เรื่องงูเรื่องกูเลย สิบวันยืนเนี่ยปฏิบัติรู้อันนี้เรื่องงูเรื่องกูอากูยืนไปเนี่ยตุ่งเลยปอบพับลาเลยแม่เลยต้องจานเนี่ยเนี่ยทราบอยู่เลยต้องจานเนี่ยเนี่ยทราบอยู่เรื่องมีบางเช่นเนี่ยเนาะเนาะสิบวันเนี่ยปฏิบัติโกงงูเจี๊ยบเลยเป็นเรื่องงูยันเจี๊ยบเนี่ยเรื่องงูเจี๊ยบเนี่ยเราดีงูเจี๊ยบเช่นเนี่ยเรื่องเจ้าหน้าที่พอเช่นมาทั้งเราเนี่ยจู่เนี่ยเดียร์มาพี่เป็นแม่ทั้งพี่เสียมันชื่อเราลูกแค่แค่นี้เราไม่รู้จงใจไปเนาะสิบวันเอ
ောင်းတယ်เนาะကံတရားတွေပေါ့နောက်လူမှုရေးရတော့เนาะတခုတော့ရှိတယ်တဲ့เนาะတောက်ကြံနဲ့အစပြုထားတဲ့အမည်ပိုင်ရှင်နေဟာလူမှုရေးအရတော့အထင်လွဲခံရတတ်ပါတယ်အဲ့တော့အဲ့ဒီအဟာလေးကလူဝင်ရင်အထင်လဲခံရတတ်တယ်ဆိုရယ်စာပိုက်ကလေးတစ်ခုတည်းကိုမြင်ယုံနဲ့အများကြီးကျေပြန့်တယ်အဲ့တော့ဒီလထဲမှာတောက်ကြနန်းနဲ့အစားပြုတဲ့ပုံစံတွေကဘာတွေကိုသတိထားမလဲဆိုတော့တငယ်ချင်းမိတ်ဆွေတွေကြားထဲမှာဝင်ပြီးတော့တာဝန်မခံနဲ့နောက်တစ်ခုနော်ဟိုလင်မယားကြားထဲဝင်ပြီးမချမ်းချေနဲ့မချမ်းမြေနဲ့နောက်ပြီးတော့ဟိုလူငယ်တွေဆိုရင်လည်းချစ်သူရေးစားကြားတွေထဲမှာဝင်ပြီးတော့နော်ဟိုအဆင်ပြေအောင် join ပေးတာပဲဖြစ်ဖြစ်န
เนาะสังฆาปูอยู่ลงไปแล้วเป็นเพียงมาลงในบ่อชาวในบ่อเนาะกูอธิการลุงมูเยียเทียนลอยขยันจับปลาเด็กเนาะไอ้รายละเอียดที่ชาบ่อได้ไหมเม็ดเนาะไอ้น้องเพื่อนปัตติยันเนาะไอ้น้องเพื่อนเอาเมียมุทะเลในกูเนาะจ่ายมาพิเทเด็กถ้าไอ้น้องเดรีด้วยแกงกองเชี่ยมเนาะไอ้น้องเพื่อนก้าวมาในทะเลเงาหนีจ่ายมาพิเทเด็กจะมาเยียเราตัวเนี่ยใส่ตัวเนี่ยใส่เนี่ยจะมาอยู่ตลาดลงตลิชามาพิเทเนาะตัวนั้นใส่เนจ้ามาอิสระตัวจูราตัวบางจาราเนาะตัวเดมาคอเลสเตอรอลยาราเนราซาแต่เพียงวันเนาะตัวเนี่ยปัตเตเดจ้ามาอยู่รอกุลามีตลาดตลอดอันนี้นะมามาต้องจานเนี่ยเพื่อนไปทาร์เรมีปันเชนีตลิชาก็ยุ่งใส่มาใช่ปะเย่เด็กเข้าใจเข้าใจจ้าตาบริงก้าจ้าตาบริตาต้องมีมหัศจรรย์เนาะกูน่ากับตัวเล่มดีพอมาไม่ได้จ้าตาบริสักเนาะอันนี้นะมามาจ้าตาบริเนี่ยทราบอยู่ท่าเรือปกูเนาะสิทธิ์มิ้งวัยมันเช่เป็นไอ้สิทธิ์มิ้งเป็นมิ้งสิทธิ์มิ้งเป็นมาเป็นเบี้ยกูเนาะอันนี้ท่าเรือแม่อังเตท่าเรือเป็นปีโรชิเงกาแฟต้มขวดกูเป็นมิโรพยาเชงโอสิทธิ์มิ้งเนี่ยกาแฟต้มขวดเนี่ยเป็นมิโรกายามาเช่ไปเข้าใจเนาะกูน่าเป็นมิโรเชมาเป็นที่รับบ้าไม่ใช่มาสรุปบ้าเนาะเออดิตั้งจานเนี่ยซาบิราเรปกูเด็กก็รอเลยเนาะตาเจ้ามาเยียตัวเนี่ยตัวสังเนี่ยเจ้ามาอยู่ก็รอตรีทายมาพี่ป่าเลยเนาะเออตัวจ้วยกูตัวเนาะโอ้อันนี้เนี่ยสังเยียมาการเลยพากูตัวเลยสรอเลยอับเซนอับเซนตั้งจานเนี่ยเนเน่ตาตั้งจานเนี่ยเอาไปส่วนก็ในเมื่อกูมาถ่ายกูตั้งจานเนี่ยสาระส่วนอะไรแต่ทุ่มมาเสียมือรอว่าเราตั้งจานเนี่ยมันเนี่ยส่วนอะไรซีซันตะคุลว่าเราไหมบาลานซ์รอเลยมีเพื่อนยังกูเนี่ยหนามูไลบาร์เลยปีเย่ตรีสันเดียวเจ็บเพี้ยงแง่เพี้ยเพี้ยคุยเพี้ยเพี้ยน้องคุยเพี้ยเพี้ยมีเพื่อนยังกูเนี่ยหนามูบีตรีสันเดียวกูอาสาจุยไปบาร์น้องเอราเบเอราเบตาเต้าจานในใจระวังมาเต้าจานเนเน่อาสาจุยอะไรมีไปเชื่อมาเต้าจานตาไม่ยอมรับมาหัวบุน้องเอร์เสน่ห์ตามมูท่าเสนุดารีดาโอชัยนั่งเนาะนาจีเล่ป่าเนาะเออเอริโลเนาะเนมีรีเนเอริโลโอเสน่ห์เนาะเสน่ห์เนี่ยอภิษมีโอเปท่าเรปกุรีบ่เนาะนายนายโนเต็นเต็นโนทอนทอนโนบ่เนาะเนมีท่ามาโมบ่าวมาเต็นเวโนบ่ารู้สึกเลยดาเสน่ห์เนี่ยสาดาระบ่เนาะเอลูมีปัญชินีฮาร์เรอคุเสียมาเจอเรกาละปัญชามาชิดูเข็นดูเรื่อยวันเลยนี่เลยแม่แต่ก้าวหน้าไปเนาะเสียมาไอ้ลูกก้าวหน้าเลยสุดยอดอะไรอายะชิดูเข็นดูเรื่อยวันเลยนี่เลยแม่เลยได้ไหมตัวป้าวินเชี่ยมาบ่เนาะชิดูเข็นดูเรื่อยวันเลยนี่เลยแม่เลยไอ้น้องยี่เชี่ยกิจสัตว์ไปกูสวยหน่วยยังสวยเนี่ยสาวคนน่ะโหโหเสียไม่เป็นลูกเนาะยี่นายอะไรยังเชี่ยอะไรทำยุ่งมั่วไอ้น้องยี่ส่วนยังเลยไปไอ้น้องพิวบอกด้วยไอ้น้องยี่กิจสารีไต่เมื่อส่วนนี้เลยกิจสารเราว่าไม่ได้เนาะไอ้น้องยี่ที่ไม่ยอมตีเนี่ยเนาะมาเชี่ยเนี่ยปัตติปิโรเลยไปเนาะส่วนนี้ยี่นายถามอยู่รีอุมาบอกเชี่ยส่วนนี้เลยสุราก็เนาะกาลีอันกามาลีโอเนาะตั้งสูตรทารีกามาลีอันเนี่ยรอเฮ้ไปดูไปชนะตาส่วนน้องอ่ะไปดูบอกเฮ้ยเอลูลีรีบอกเนาะสูตรชนะก็กางโตส่วนนี้มูสูตรชนะเนาะน้ำกาลงงานคุณอจีเกย์ยานิพี่ได้สกัดพี่ว่าเราหรอชิลเลยไหมเรอลงงานพ่อซีเดมาเว้ยไม่หรอเออลงลงนี่เนี่ยปกติส่วนใหญ่เนาะเนาะก็อย่าลงงานคุณมาอจีเกย์รุ่นเนี่ยพี่ได้ดอกสกัดพี่ว่าไหมเรไม่มีลูกทารีหาปอมาอจีเกย์มันเนี่ยแต่กูได้ไปไหมไม่มีลูกทารีหาพัลลูจ็อกที่ลูกปงแสนลูกทาร์บาริสเราพี่มีเชียนจ้ารามิวรีเนาะเออลุลีบอเนาะพี่ได้สกัดพี่ว่าละแต่เชียงมะกะเสพปอเซนไฮมาเร่ที่กาลาเร่มานะถ้ามะกะหุ่นเราเปลี่ยวลงไม่ยาวเนาะป้าเจ้าเลสโรไม่มีอะไรกูไปลงงานมาเข้าแค่บูเนาะไม่มีอะไรวินเทมเช่นเหมือนส่วนเนาะจีเกอรีเนี่ยตัวพี่เลวอะไรบ้างเว้ยแต่แม่จีเกอรีก็เปลี่ยวลานเทอปอมาไม่มีการเปลี่ยนมีรถเชียงพี่ไหนมูลูเลยเออเช้ามาที่ลูกเปลี่ยวเลยจ้อที่ลูกสนิทเนี่ยทราบอยู่แล้วมีปัญชีนี่ฮะปลุกเปลี่ยนแม่ชาบีรอปลุกเวลเราอุ้มมาบอกก็เอาเทมาติงจะคู่พ่อได้เลยไอ้เดมาก็การลีดเพื่อนโซยินถ้าเพื่อนไหนเนี่ยโซยินก็เล่าได้เล่าได้มาก็เล่าไล่แต่อาญาได้มา
Luji Melaye, Tayshin Dabo, a Drago, Joby Pinsen Tabo, Queen Yava, that you did like down, no? Or Jo Shiang, don't chava, Sama Horio. No? Around not a kuga. Jinya ye, a dread, a season, a rajaro, down diary, bono. Namema, Sunny Nanet Sabjurari, the re, down diary, the mamho in lebe. Long and when it be met, Chujaro, long and when at the sign of Jinya, then Jabo, Johnny Shiao, no? At all, Pavipi. ပညာရေးနဲ့သက်ဆိုင်တဲ့အကြောင်းချင်းရတယ်အတွက်ကတော့အစဉ်အစဉ်နေပြုတ်လုပ်တဲ့သူတွေကအောင်မြင်မှုရှိမယ်လို့เนาะဒီစနေနဲ့စပြုထားတဲ့မြေပိုင်ရှင်တွေအတွက်ပေါ်ပြထားပါတယ်เนาะအဲ့ဒီပုံကိုယ်တွေအတွက်ကျမ်းမာရေးကတော့မျက်လုံးနဲ့အာယုံကြောအနှဲငယ်ကိူးဆိုင်ရမယ်ကာလတစ်ခုဖြစ်ပါတယ်တဲ့เนาะမျက်လုံးနဲ့အာယုံကြောဆိုင်ရကျမ်းမာရေးတော့ဒီကာလတမအနှဲငယ်ကိူးဆိုင်ရမှာဖြစ်တ
เนาะปิ้วลงยามเอกุตุอสิเซนิกาเนาะสนิเนตะนิงหลาเนอิงหลาเนฤมาสนิเนตะนิงหลาเนอิงหลาเนฤมาเออเสียมาตะนิงหลาอิงหลาสนิโลอสิเซนจะพาลงไม่เจอละหมออจองสิโลเนาะเออโดโลนี่มัดทาไปบาสนิเนตะนิงหลาเนอิงหลาเนฤมาနှင်းစီအဖြူဓာပွင့်ကိုဓာပွင့်မယ်နှင်းစီအဖြူဓာပွင့်ကိုဥပမာပန်းသေးသေးလေးဓာပွင့်မယ်နော်ဟိုထိုးလို့ထိုးတဲ့ပန်းလေးရှိတယ်အဲ့တော့အဲ့ဒါလေးကိုပြင်ပြီးတော့ဖះကြောင်းတော်မှာပဲနော်ဖះရှင်ကိုဂုံတော်ကိုးပါနော်ဂုံတော်ကိုးပါအရန်စဘဂဝါဆုံးဂုံတော်ကိုးပါကို28ကြိမ်တိတိအဲ့ဒီပန်းကိုပူစော်ပေးတဲ့နောက်အဲ့ဒီဂုံတော်ကိုးပါကို28ကြိမ်တိတိပူဇော်ပေးပါအဲ့တော့ဒီမှာကနေလာညလာဖော်ပြမထားပါဘူးเนาะမိမိစိတ်အေးစွာစူးစူးဆိုင်ဆိုင်ပူဇော်နိုင်တဲ့အချိန်ကိုရွေးပြီးဆောင်ရွက်ပါเนาะစနေတနင်္လာအင်္ဂါပါအဲ့ဒီနေ့ဒီမှာเนาะနှင်းစီအဖြူတပွင့်ပန်းအိုလေးနဲ့ထိုးမယ်ဖန်ကွက်ကလေးနဲ့ထိုးမယ်ဘာနဲ့ထိုးထိုးရတယ်เนาะအဆင်ပြေအောင်ပေါ့အဲ့လိုလုပ်ပြီးတော့ဖះကုံတော့ကိုပါကိုအဲ့ဒီရက်တွေတိုင်းမှ28ကြိမ်ပူဇော်ခြင်းပြုရမှာဖြစ်ပါတယ်။နော်ဒါအမည်နာမမှာစနေနေနဲ့စပြုရတဲ့ပုံစံတွေဖြစ်ပါတယ်။အမည်များမှနော်ပြောတော့ကံကြမ္မာအဟောတွေဖြစ်ပါတယ်။နော်ဒီအဟောတွေကိုနားထောင်ပေးတဲ့အတွက်မိတ်ဆွေတို့အားလုံးကိုလည်းကျေးဇူးတင်ပါတယ်။